องจับไม่ทัน เมื่อกี้โซนิกบูมนะ ທີ່ທ່ານຜູ້ຊົມໄດ້ຊົມໄປນັ້ນກໍຄືນັກບິນຍິງຊາວອາເມລິກັນທີ່ເຂົ້າຮ່ວມການສະແດງການບິນໃນງານວັນກອງທັບອາກາດໄທຄົບຮອບ 88 ປີ. ຊື່ຂອງເທີກໍຄື ເມລານີ ຄຸສເນີ ທຸກຄົນ. ເທີເປັນນັກບິນຍິງມາກຄວາມສາມາດເນາະ ຈາກກອງທັບອາກາດສະຫະລັດອາເມລິກາ ທຸກຄົນ ທີ່ໄດ້ຂັບເຄື່ອງບິນຂັບໄລ່ F-35A ໃນການສະແດງການບິນຜາດແຜງຄັ້ງນີ້ເນາະ. ເຊິ່ງວ່າເທີເປັນນັກບິນຍິງທີ່ມີຄວາມສາມາດສູງເນາະ ທີ່ໄດ້ຮັບການຍອມຮັບໃນລະດັບແນວໜ້າຂອງກອງທັບອາກາດສະຫະລັດ ທຸກຄົນ. ມີຄວາມຊ່ຽວຊານໃນການຂັບເຄື່ອງບິນຂັບໄລ່ F-35A ເຊິ່ງເປັນເຄື່ອງບິນທີ່ມີເທັກໂນໂລຢີລ້ຳສະໄໝ ແລະກະມີຄວາມສາມາດໃນການບິນຜາດແຜງທີ່ໜ້າຕື່ນຕາ ແລະກະຕື່ນໃຈເນາະ. ດັ່ງທີ່ເຮົາເຫັນຢູ່ໃນພາບເມື່ອກີ້ຫັ້ນແຫຼະເນາະ ທີ່ວ່າຫຼັງຈາກທີ່ເທີລົງເຄື່ອງບິນມາ ພີ່ນ້ອງຊາວໄທກະ ໂອ້ ກຣີດສະໜັ່ນເລີຍທຸກຄົນ ຕົບມືຍົກໂປ້ອີ່ຫຍັງຫຼາຍໆເນາະ ທີ່ວ່າສະແດງຄວາມແບບດີໃຈຍິນດີ ແລະກະຊື່ນຊົມຄວາມເກັ່ງຂອງນັກບິນສາວຄົນນີ້ທຸກຄົນ ທີ່ບິນໂຊ ດັ່ງເຮົາເຫັນຢູ່ໃນພາບເນາະ. ແລະກະການເຂົ້າຮ່ວມການສະແດງບິນໃນປະເທດໄທຄັ້ງນີ້ ສະແດງໃຫ້ເຫັນເຖິງຄວາມສຳພັນອັນດີງາມລະຫວ່າງກອງທັບອາກາດໄທ ແລະກະກອງທັບອາກາດຂອງສະຫະລັດເນາະ. ການສະແດງຂອງເທີໄດ້ຮັບຄວາມສົນໃຈຈາກຜູ້ເຂົ້າຮ່ວມນີ້ຖືວ່າ ໂອ້ ຢ່າງລົ້ນຫຼາມເນາະທຸກຄົນເນາະ. ແລະກະການປາກົດຕົວຂອງເມລານີ ຄຸສເນີ ໃນງານວັນນີ້ ກໍຄືໃນວັນກອງທັບອາກາດໄທຄັ້ງນີ້ເນາະ ມັນບໍ່ພຽງແຕ່ສະແດງເຖິງຄວາມສາມາດຂອງເທີໃນຖານະນັກບິນເນາະ ແຕ່ເປັນການສ້າງແຮງບັນດານໃຈໃຫ້ກັບຜູ້ຍິງທົ່ວໂລກທີ່ສົນໃຈໃນອາຊີບນັກບິນອີກດ້ວຍທຸກຄົນ. ແນ່ນອນແລ້ວເນາະ ທີ່ວ່າເທີກໍໜ້າຈະເປັນໄອດອລຂອງຫຼາຍໆຄົນທີ່ວ່າຮັກມັກໃນການເປັນນັກບິນ. ແນ່ນອນແລ້ວເນາະ ຂະໜາດບ່າວລຸຍເປັນຜູ້ຊາຍກໍຍັງຮັກ ແລະກະຊື່ນຊົມໃນຕົວນັກບິນສາວຄົນນີ້ ໂອ້ ສຸດຍອດເລີຍເນາະ. ຄືສະຫະລັດອາເມລິການີ້ກະມີນັກບິນນີ້ ໂອ້ ຖືວ່າຫຼວງຫຼາຍເນາະ ໂດຍສະເພາະແມ່ນນັກບິນຍິງນີ້ອາດຈະມີເຖິງ 3 ເຖິງ 40 ເປີເຊັນຂອງນັກບິນທັງໝົດຢູ່ໃນອາເມລິກາທຸກຄົນ. ແລ້ວກະນັກບິນຍິງຄົນທີ່ມາໄທໃນຄັ້ງນີ້ເນາະ ເທີກໍເປັນນັກບິນທີ່ວ່າດັງຫຼາຍໃນໂລກໂຊຊຽວທຸກຄົນ. ແລ້ວກະເທີກໍຍັງເປັນນັກບິນຍິງທັອບ 1 ໃນ 3 ທີ່ດີທີ່ສຸດໃນອາເມລິກາ. ເທີຍັງເປັນຜູ້ບັນຊາຝູງສະແດງການບິນ F-15 Demonstration Team ເນາະທຸກຄົນເນາະ. ຄວາມໝາຍວ່າເທີເປັນຜູ້ບັນຊາອີກ. ໂອ້ ສຸດຍອດເລີຍເນາະ ຄວາມເກັ່ງຂອງເທີເນາະ. ແລ້ວກະເທີນີ້ຂັບເຄື່ອງບິນລົບນີ້ໄດ້ຫຼາຍລຸ້ນເລີຍເນາະ ເຊັ່ນວ່າ F-35 F-22 ຫຼືວ່າ F-22 ຫັ້ນເນາະ ແລ້ວກະ F-16 ແລ້ວກະມີອີກຫຼາຍໆລຸ້ນ ລວມທັງເຮລິຄອບເຕີອາປາເຊນຳອີກທຸກຄົນ. ໂອ້ ສຸດຍອດຄວາມສາມາດຂອງລາວນີ້ ສົມແລ້ວເນາະ ທີ່ວ່າເປັນທີ່ໜ້າຊື່ນຊົມຂອງຊາວໄທ ແລ້ວກະເປັນທີ່ຢູ່ໃນຕິດອັນດັບທັອບ 1 ໃນ 3 ຂອງນັກບິນຍິງຢູ່ໃນອາເມລິກາອີກດ້ວຍທຸກຄົນ. ໂອ້ ສຸດຍອດເລີຍເນາະ ສຳລັບເມລານີ ຄູດເຊີ ທຸກຄົນ. ໂອ້ ສຸດຍອດເນາະ. ຄືການສະເຫຼີມສະຫຼອງກອງທັບອາກາດໄທຄົບຮອບ 88 ປີນີ້ເນາະ ເປັນງານທີ່ວ່າຍິ່ງໃຫຍ່ ແລ້ວກະໜ້າຕື່ນຕາຕື່ນໃຈ ໂອ້ ຢ່າງມາກທຸກຄົນເນາະ. ໂດຍມີການຈັດສະແດງການບິນຜາດແຜງນີ້ຖືວ່າເປັນຢູ່ໃນລະດັບໂລກເນາະ ເຊິ່ງເປັນຄັ້ງແລກທີ່ມີການລວມຕົວຂອງຝູງບິນຜາດແຜງຈາກຫຼາຍປະເທດມາຮ່ວມສະແດງອີກທຸກຄົນ. ຄືວ່າຕາມທີ່ບ່າວລຸຍໄປຫາຂໍ້ມູນມາເນາະ ກໍຄືວ່າມີສາທາລະນະລັດປະຊາຊົນຈີນ ທີ່ວ່າເພິ່ນສົ່ງໝູ່ບິນຜາດແຜງນີ້ ອໍກັສ 1 ສະໂຕນ ມາຮ່ວມສະແດງນຳອີກທຸກຄົນເນາະ. ແລ້ວກໍນອກຈາກນັ້ນກໍຍັງມີສາທາລະນະລັດອິນເດຍເນາະ ກໍຄືກອງທັບ ອາກາດອິນເດຍນີ້ເພິ່ນສົ່ງໝູ່ບິນຜາດແຜງ ສຸລິນ ດີລັນ ມາຮ່ວມສະແດງອີກທຸກຄົນ. ບ່າວລຸຍກະອ່ານພາສາອັງກິດບໍ່ຄ່ອຍຈະອອກແຈ້ງປານໃດທຸກຄົນເນາະ, ຖ້າຜິດພາດກໍຕ້ອງຂໍໂທດຂໍອະໄພນຳເດີເນາະ. ແລ້ວກໍນອກຈາກນັ້ນກໍຍັງມີຕົວທັອບ ແລ້ວກໍຄືສະຫະລັດອາເມລິກາເນາະ, ເຊິ່ງວ່າກອງທັບອາກາດຂອງສະຫະລັດອາເມລິກາກໍໄດ້ສົ່ງເຄື່ອງບິນ F-35 ມາຮ່ວມສະແດງການບິນຜາດແຜງໃນຄັ້ງນີ້ເນາະ. ແຕ່ວ່າພິເສດກໍຄືເພິ່ນໄດ້ສົ່ງນັກບິນຍິງມາໂຊໃຫ້ເຮົາໄດ້ເຫັນຢູ່ໃນພາບມັນທຸກຄົນ. ໂອ້ ສຸດຍອດເລີຍເນາະ. ແລ້ວກໍນອກຈາກນັ້ນກໍຄືເຈົ້າພາບເນາະ ກໍຄືກອງທັບອາກາດໄທ ເພິ່ນກໍໄດ້ມີການຈັດສະແດງອາກາດສະຍານນີ້ຈຳນວນ 28 ແບບ. ໂອ້ ຖືວ່າສຸດຍອດນະ 28 ແບບ ຖືວ່າຈັດໜັກຈັດເຕັມເລີຍເນາະ. ມີທັງໝົດ 29 ເຄື່ອງທຸກຄົນ. ແລ້ວກໍມີການສະແດງການບິນຂອງເຄື່ອງບິນກິບເພັນນຳອີກເນາະທຸກຄົນເນາະ ທີ່ວ່າເຮົາໄດ້ເຫັນໃນໄລຍະຜ່ານມາເນາະ ກິບເພັນເນາະ. ແລ້ວກໍການສະເຫຼີມສະຫຼອງນີ້ຈັດຂຶ້ນໃນວັນທີ 7 ຫາວັນທີ 8 ກໍຄືມື້ນີ້ເນາະ ວັນທີ 8 ມີນາຄົມນີ້ທຸກຄົນ ພ.ສ. 2568 ເນາະ. ການສະແດງບິນຜາດແຜງຈາກຝູງບິນຂຶ້ນນຳລະດັບໂລກທຸກຄົນ. ໂອ້ ສຸດຍອດເນາະ. ແລ້ວກໍມີການຈັດສະແດງອາກາດສະຍານຫຼາກຫຼາຍຊະນິດອີກທຸກຄົນເນາະ ດັ່ງທີ່ເຮົາເຫັນຢູ່ໃນພາບ. ແລ້ວກະງານນີ້ເນາະ ສະແດງເຖິງຄວາມສຳພັນອັນດີ ແລະ ການຮ່ວມມືທາງທະຫານລະຫວ່າງປະເທດໄທ ແລະກະປະເທດພັນທະມິດທຸກຄົນເນາະ. ແນ່ນອນລະ ທີ່ວ່າມາຮ່ວມສະແດງນີ້ກະທຸກໆປະເທດກະລ້ວນແຕ່ມີຄວາມສຳພັນກັນເນາະ. ແລະກະການສະເຫຼີມສະຫຼອງຄັ້ງນີ້ນີ້ເປັນການສະແດງໃຫ້ເຫັນເຖິງສັກກະຍະພາບ ແລະ ຄວາມແຂງແກຮ່ງຂອງກອງທັບອາກາດໄທທຸກຄົນ ແລະ ຍັງເປັນການສ້າງຄວາມປະທັບໃຈໃຫ້ກັບຜູ້ທີ່ເຂົ້າຮ່ວມງານນີ້ອີກນຳເນາະ. ໂອ້ ສຸດຍອດເລີຍເນາະ, ບ່າວລຸຍຄິດວ່າມັນມີຄວາມໝາຍຫຼາຍທຸກຄົນ. ອັນນີ້ກໍເປັນຂໍ້ມູນເລັກໆນ້ອຍໆເນາະ ທີ່ບ່າວລຸຍໄດ້ນຳສະເໜີໃຫ້ພໍ່ແມ່ພີ່ນ້ອງໄດ້ຮັບຟັງທຸກຄົນ. ບໍ່ວ່າຈະເປັນຊື່ສຽງຮຽງນາມຂອງນັກບິນຊາວອາເມລິກາຄົນນີ້ ແລະກະຂໍ້ມູນເພີ່ມເຕີມກ່ຽວກັບການຈັດງານສະເຫຼີມສະຫຼອງກອງທັບອາກາດໄທຄົບຮອບ 88 ປີ ໃນລະຫວ່າງວັນທີ 7 ຫາວັນທີ 8 ນີ້ເນາະ. ບ່າວລຸຍກະໄດ້ເວົ້າຄ່າວໆຫຍໍ້ໆໃຫ້ພໍ່ແມ່ພີ່ນ້ອງໄດ້ຮັບຟັງເນາະ. ແລ້ວກໍນອກຈາກນີ້ເນາະ ກະຍັງມີພໍ່ແມ່ພີ່ນ້ອງຄົນໄທທີ່ເຂົ້າມາສະແດງເພີ່ມເຕີມຕໍ່ກັບຍິງສາວນັກບິນຂອງອາເມລິກາຄົນນີ້ ກໍຄືສາວເມລານີ ຄຸດເຊີຄົນນີ້ເນາະທຸກຄົນ. ບາງຄົນກໍສະແດງວ່ານັກບິນສາວອາເມລິກາກັບນັກບິນຊາຍຂອງໄທຮ່າງສັ້ນກັນມາກ ເພິ່ນວ່າ ເທົ່າທີ່ເຄີຍເຫັນຊ້ອມລົບດ້ວຍກັນທຸກຄົນ. ແລ້ວກໍຄວາມຄິດເຫັນນີ້ເພິ່ນວ່າເນາະ ฉัນເຫັນເທີ ດູເທີຫຼາຍຮອບມາກໃນຕິກຕັອກ ເພິ່ນວ່າ ໄມ່ເຄີຍຄິດເລີຍວ່າເທີຈະມາ ເທີເປັນນັກບິນຍິງທີ່ມີຄວາມສົດໃສໃນຄວາມແຂງແກ່ງ ດີໃຈທີ່ເທີມາເນາະ. ໂອ້ ບ່າວລຸຍຄິດວ່າຫຼາຍໆຄົນກໍໜ້າຈະດີໃຈທີ່ໄດ້ເຫັນນັກບິນເກັ່ງໆແບບນີ້ມາໂຊໃຫ້ເຮົາໄດ້ເບິ່ງໄດ້ຊົມເນາະ. ແລ້ວກໍຄວາມຄິດເຫັນນີ້ເນາະ ຕ້ອງຮຽນເກັ່ງຂະໜາດໄຫນເຖິງຈະເປັນນັກບິນ F-15 ສຸດຍອດຈິງໆ. ໂອ້ ເຮົາເບິ່ງແຕ່ການບິນການໂຊເນາະທຸກຄົນເນາະ. ດຽວບ່າວລຸຍຈະພາພໍ່ແມ່ພີ່ນ້ອງໄປເບິ່ງການບິນໂຊເທື່ອໜຶ່ງເນາະ ວ່າຈະໂຫດຈະຕື່ນຕາຕື່ນໃຈສ່ຳໃດ. ດຽວເຮົາໄປເບິ່ງອີກຮອບໜຶ່ງ ແລ້ວຈັ່ງຄ່ອຍມາປິດທ້າຍໃນຄລິບນີ້ເນາະ. ໂອ້ ສຽງ ຈັບໄດ້ທັນເມື່ອກີ້ ໂຊນິກບູມນະ. ໂອ້ໂຫ ກ້ອງແທບຈັບໄມ່ທັນ ໄວມາກຄັບ. ໂອ້ໂຫ ນີ້ບິນຊ້າໆນະ ບິນຊ້າໆ ບິນສະໂລນະຄັບຜົມ. ໂອ້ ສຽງນີ້ສຸດຍອດມາກ. ເຂົ້າກ້ອນເມກ ໂອ້ໂຫ ສຽງ. ໂຄດໄວອະ ໄວມາກ. ຈັບໄມ່ທັນເລີຍອະ. ໄວມາກ. ອາເມລິການະຄັບ ນັກບິນຍິງເຮົາຍັງໄມ່ຂຶ້ນເນາະ ໜ້າຈະເປັນພຸ່ງນີ້ຫຼືເປົ່າ ໄມ່ແນ່ໃຈ. ມີແຕ່ຂ້າລາຊະການ. ເອົ້າ ເປັນຈັ່ງໃດແດ່ເນາະພີ່ນ້ອງ ຫຼັງຈາກທີ່ໄດ້ເບິ່ງການໂຊຂອງ F-35 ທຸກຄົນ ເຮົາໄດ້ເບິ່ງຈົບໄປເນາະ. ໂອ້ ເປັນອະໄລທີ່ວ່າສຸດຍອດເລີຍເນາະ. ທີ່ວ່າສຸດຍອດກໍຄືນັກບິນນັ້ນຈະເປັນນັກບິນຍິງເນາະ ຊື່ເມລານີ ຄຸດເຊີ ທຸກຄົນ ທີ່ເພິ່ນມີການບິນໂຊ ພິກ ປີນ ຕື່ນເຕັ້ນຂະໜາດເນາະ ຂະໜາດບ່າວລຸຍເບິ່ງຢູ່ໃນຈໍຊື່ເດ້ເນາະ ຖ້າໄປເຫັນຕົວຈິງຄືເຈົ້າຂອງພາບຄລິບວິດີໂອນີ້ກັນ ໂອ້ ສຸດຍອດເລີຍເນາະ. ເບິ່ງການບິນ ມີຮອດຈັງຫວະສະໂລທຸກຄົນເນາະ ຄວາມສາມາດຂອງເພິ່ນເນາະ ຄວາມເກັ່ງເນາະທຸກຄົນ ມີຈັງຫວະສະໂລແບບຍືດໆໄປເນາະ ສຽງຂອງມັນ ໂອ້ ສຸດຍອດເລີຍເນາະ ດັງວູດວູດວູດໄປທຸກຄົນ. ມັນເປັນອັນໃດທີ່ວ່າສຸດຍອດ ບ່າວລຸຍຢາກເຫັນກັບຕາສັກຄັ້ງໃນຊີວິດເດ້ເນາະ. ເບິ່ງການຂຶ້ນການລົງທຸກຄົນ ການປີ້ນຄວ່ຳປີ້ນຫງາຍ ແລ້ວມາເປັນຈັງຫວະໄປນີ້ ປ້າ ສວຍງາມ ຖືວ່າສຸດຍອດເນາະ ເທັກນິກການຂັບເຄື່ອງບິນຂອງຍິງສາວຄົນນີ້ທຸກຄົນເນາະ. ມັນເປັນອັນໃດທີ່ວ່າພິເສດ ແລ້ວກໍເປັນອັນໃດເຊີໄພຂອງພີ່ນ້ອງຊາວໄທທີ່ໄດ້ເຫັນສິ່ງແບບນີ້ເກີດຂຶ້ນໃນວັນກອງທັບໄທຄົບຮອບ 88 ປີ ເຊິ່ງເປັນວັນມີຄວາມໝາຍຂອງກອງທັບອາກາດໄທຢ່າງຍິ່ງເນາະ. ບ່າວລຸຍກໍຂໍສະແດງຄວາມຍິນດີ ແລະກໍດີໃຈນຳທີ່ວ່າມີການໂຊຍິ່ງໃຫຍ່ລະດັບໂລກແບບນີ້ເກີດຂຶ້ນຢູ່ໃນເມືອງໄທເປັນຄັ້ງແລກທຸກຄົນ. ນີ້ເປັນຄັ້ງແລກເນາະ ຕາມທີ່ບ່າວລຸຍໄດ້ອ່ານຂໍ້ມູນ. ບໍ່ຮູ້ວ່າປີຜ່ານມາເພິ່ນຈັດແບບໃດ ຍິ່ງໃຫຍ່ແບບນີ້ບໍ່ ຫຼືວ່າຈັດຈັ່ງໃດທຸກຄົນເນາະ. ແຕ່ວ່າປີນີ້ຖືວ່າ ໂອ້ ສຸດຍອດຫຼາຍເນາະ. ຕໍ່ໄປບ່າວລຸຍກໍຈະຄ່ອຍໄປຫາຂໍ້ມູນເພີ່ມເຕີມມາອ່ານເບິ່ງເພີ່ມເຕີມເນາະທຸກຄົນເນາະ ວ່າເພິ່ນຈັດແນວໃດ ແລ້ວກໍມີອີ່ຫຍັງອີກເພີ່ມເຕີມຫຼາຍໆຢ່າງເນາະ ທີ່ເຂົ້າຮ່ວມ ມີເຄື່ອງບິນຊະນິດໃດແດ່ ມີນັກບິນຊື່ຈັ່ງໃດ ມີຈັກຄົນ ມີເຄື່ອງບິນຈັກລຳ. ບ່າວລຸຍກໍຈະໄປຫາຂໍ້ມູນເພີ່ມເຕີມເນາະ ທີ່ວ່າບ່າວລຸຍມາເຮັດຄລິບນີ້ກໍຂໍ້ມູນກໍຍັງບໍ່ແໜ້ນທຸກຄົນ. ຖ້າພີ່ນ້ອງມີຂໍ້ມູນອັນໃດເພີ່ມເຕີມກ່ຽວກັບເລື່ອງລາວນີ້ ກໍສາມາດຄອມເມັນມາໃຫ້ບ່າວລຸຍໄດ້ຮັບຮູ້ອີກຢູ່ໃນໃຕ້ຄລິບວິດີໂອແລ້ວເນາະ. ບ່າວລຸຍກໍຈະເຂົ້າໄປອ່ານ ໄປສຶກສາເພີ່ມເຕີມໄດ້ທຸກຄົນເນາະ. ທັງໝົດນີ້ກໍເປັນເລື່ອງລາວດີໆ ທີ່ບ່າວລຸຍໄດ້ມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຢູ່ໃນມື້ນີ້ເນາະ. ບ່າວລຸຍກໍຕື່ນເຕັ້ນຫຼາຍທຸກຄົນ ແລ້ວກໍດີໃຈທີ່ໄດ້ເຫັນເຄື່ອງບິນລະດັບໂລກມາສະແດງໃນວັນກອງທັບໄທທີ່ວ່າມີຄວາມໝາຍແບບນີ້ທຸກຄົນເນາະ. ສຳລັບມື້ນີ້ເນາະ ບ່າວລຸຍກໍຈະຂໍອຳລາພາຈາກພໍ່ແມ່ພີ່ນ້ອງໄວ້ພຽງສ່ຳນີ້ເນາະ. ຖ້າຫາກຄລິບວິດີໂອຕໍ່ໄປ ບ່າວລຸຍເຫັນອັນໃດທີ່ເປັນເລື່ອງລາວດີໆ ກ່ຽວກັບເລື່ອງລາວນີ້ ກໍຈະມານຳສະເໜີຕໍ່ຄລິບນີ້ເນາະ. ແຕ່ວ່າມື້ນີ້ບ່າວລຸຍຂໍຕົວລາໄປກ່ອນທຸກຄົນ. ສະບາຍດີ.